າກຕິດເຫຼືອງຕິດແດງມາ ກໍເລີຍພັກຍາວ ກໍເລື່ອງນີ້ແຫຼະ ກໍຄືແບບຜູ້ສາວຈະຄຸຍເພິ່ນ ກໍນ້ອງຝົນຊິຮູ້ຈັກນີ້ ກໍຄືວ່າຮູ້ຈັກກັນ ຮູ້ຈັກທາງ ສຸຂີໝັ່ນສະເໝີໝັ່ນຄືເກົ່າ ຄວາມທຸກຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີ. ກາບງາມໆຄັບຜົມ. ສະຫວັດດີຄ່ະ. ສະບາຍດີ ມາພົບພໍ້ກັບບ່າວເດດນະຄອນພະນົມ ກັບນ້ອງຝົນນະຄັບຜົມ ພາເລາະພາທ່ຽວນະຄັບຜົມ. ມື້ນີ້ນະຄັບຜົມ ເຮົາມາເປີດຄລິບນະຄັບຜົມ ທັກທາຍ ເພາະວ່າ FC ນະຄັບຜົມ ບໍ່ໄດ້ເຈີຄລິບໃໝ່ນານແລ້ວນະຄັບຜົມ ກໍເລີຍເຮັດຄລິບມາບອກເຫດຜົນນະຄັບຜົມ ເປັນຫຍັງເຮົາຈັ່ງບໍ່ໄດ້ເຮັດຄລິບ ແມ່ນບໍ່ນ້ອງຝົນ? ເອົາ ໃຫ້ນ້ອງຝົນອະທິບາຍ. ກະຫຼາຍເດືອນ ຫຼາຍເດືອນເນາະ ຫຼາຍເດືອນ ເກືອບເປັນປີແລ້ວເນາະ ຫຼືວ່າປີບໍ່ ທີ່ງຽບໄປ. ຄັບຜົມ. ກໍມີ FC ເພິ່ນກໍທັງໂທ ແລ້ວກໍທັງທັກມາຖາມວ່າ ເປັນຫຍັງຄືແບບຄືງຽບໄປ ບໍ່ລົງຄລິບ. ໂທມານະຄັບ ມື້ໜຶ່ງບາງເທື່ອກໍ 20 ສາຍແຫຼະ ເກືອບ 50 60 ນະຄັບຜົມ. ບ່າວເດດກໍໄດ້ຕອບໄປແດ່ນະຄັບຜົມ. ເຫດຜົນຂໍ້ແລກຄືນະຄັບຜົມ ຊ່ອງໄປຖ່າຍຜູ້ເຖົ້າ ເພິ່ນເສື້ອຂາດຫວ່າງນີ້ນະຄັບພີ່ນ້ອງ ມັນກໍເລີຍຕິດເຫຼືອງຕິດແດງໄປນະຄັບຜົມ. ຢຸດໄປກໍຂໍ້ນີ້ກໍປະມານ 3 ເດືອນເນາະ 90 ມື້ນະຄັບຜົມ ຕິດເຫຼືອງຕິດແດງ. ພີ່ນ້ອງກໍຄົງຮູ້ເນາະ ເຟສບຸກ ພວກຢູທູບ ມັນເປັນລິຂະສິດກໍມີນະຄັບຜົມ ຕິດລິຂະສິດເພງກໍມີເນາະ. ບ່າວເດດກໍໄດ້ຢຸດ ກໍຖືໂອກາດໄດ້ຢູ່ກັບລູກນະຄັບຜົມ ພັກຜ່ອນນະຄັບຜົມ. ແລ້ວກໍມີເຫດອື່ນແດ່ແຊກຊ້ອນນະຄັບຜົມ. ເຮົາກໍ ຊ່ວງທີ່ເຮົາຢຸດໄປ ເຮົາກໍໄດ້ທຳການແບບຮຽນຮູ້ ຮຽນຮູ້ນະຄັບ ກ່ຽວກັບຢູທູບໃໝ່ ເພາະວ່າອີກຊ່ວງໜຶ່ງນະ ຢູທູບຈະ ເຂັ້ມງວດ ເຄັ່ງຄັດເລື່ອງລິຂະສິດ ແລ້ວກໍເລື່ອງແບບຕິດເຫຼືອງຕິດແດງຫຼາຍ ກົດເກນນະຄັບຜົມ ຫຼາຍຊ່ອງເພິ່ນກໍ ກົດເກນເປັນໝົດນະຄັບຜົມ ເປັນໝົດເກືອບໝົດ ຂະໜາດແມ້ແຕ່ຊ່ອງໃຫຍ່ໆຂອງທາງລຸງແມັກເນາະ ລຸງແມັກເພິ່ນກໍຖືກນະຄັບຜົມ ເລື່ອງແບບ ຫຍັງຂອງເດັກຫັ້ນນະ ກ່ຽວກັບເດັກນ້ອຍນີ້ແຫຼະ ກ່ຽວກັບເດັກນ້ອຍ ໄປຖ່າຍເດັກນ້ອຍຫຼາຍກໍບໍ່ໄດ້ ເພິ່ນກໍຕິດຂຶ້ນມາເລີຍ ຫາກບໍ່ໄດ້ມີຫຍັງກໍຕິດຫັ້ນນະພີ່ນ້ອງ. ມັນກໍມີເຫດຜົນຂອງເພິ່ນເນາະ ກຳລັງອັບເດດ ເພາະວ່າມັນເປັນ AI ມັນບໍ່ແມ່ນຄົນອີ່ຫຼີຕວດນະຄັບ ມັນເປັນ AI ຕວດ ເພິ່ນກໍຊິເຮັດຕາມກົດຂອງເພິ່ນແຫຼະເນາະ ມັນບໍ່ແມ່ນມະນຸດຫັ້ນນະ ພີ່ນ້ອງເນາະ. ກະເຮົາກະຍື່ນອຸທອນໄປນະຄັບຜົມ ເຮົາກະໄດ້ແກ້ຂຶ້ນມາ ກະໄດ້ ຍາກ ຍາກຢູ່ໃດ໋ ຍາກນະຄັບຜົມ. ເຮົາກໍສ່ຳໄດ້ຮຽນຮູ້ ໄດ້ຮຽນຕັດຕໍ່ ໄດ້ຮຽນຫຍັງເບື້ອງຫຼັງໄປນຳຊ່ວງທີ່ເຮົາພັກນະຄັບຜົມ ໄດ້ຮຽນຮູ້ເນາະ. ແມ່ນ. ໄດ້ຮຽນຮູ້ເລື່ອງກົດເກນຂອງຢູທູບຂຶ້ນມາໃໝ່ອີກນະຄັບຜົມ ແລ້ວກໍຮຽນເລື່ອງຕັດຕໍ່ວິດີໂອ ຢູ່ໃນເບື້ອງຫຼັງ ເຮົາກໍຍັງຢູ່ໃນຄຸກຄີກັບວົງການນີ້ຢູ່ນະຄັບຜົມ. ຖືວ່າຮຽນເພີ່ມ ຖືວ່າເປັນອັນບົດຮຽນ ບົດຮຽນນະຄັບພີ່ນ້ອງ. ເທື່ອໜ້າເຮົາກໍຊິລະມັດລະວັງໃນການຖ່າຍທອດ ໄປຖ່າຍເດັກນ້ອຍກໍບໍ່ໄດ້ ແກ້ເສື້ອຜ້ານີ້ບໍ່ໄດ້ເລີຍນະຄັບພີ່ນ້ອງ. ການສົມມຸດວ່າແຈກຂະໜົມຫຼາຍໆນີ້ ມີເດັກນ້ອຍແລ່ນ ເຮົາບໍ່ເຫັນໄງ ເຮົາບໍ່ເຫັນນະຄັບຜົມ. ມົວກັບການແບບທຳຄລິບ ແລ້ວກໍແບບຖ່າຍແຈກ ແມ່ນ ຄຸກຄີກັບ ບາງເທື່ອຜູ້ເຖົ້ານະຄັບຜົມ ໄປບ້ານນອກຫັ້ນນະ ຊົນເຜົ່າຕາໂອຍພຸ້ນນະ ນຸ່ງເສື້ອຂາດມາ ເຮົາກໍບໍ່ເຫັນນະ ວ່າ ເອົ້າ ເພິ່ນໄປທ້ວງແດ່ ກໍເລີຍແບບຖືກຕິດແດງໄປນະຄັບ. ທ້ວງຕິດພາບບໍ່ນັ້ນໃດ໋ ແຕ່ຄຳເວົ້າເຮົາມັນເຂົ້າໄປໃນຄລິບນຳຫັ້ນນະພີ່ນ້ອງ ມັນກໍເລີຍແບບຜິດຫຼາຍແຮງ ຜະສົມກັນໄປນຳ. ທີ່ຈິງມັນ ເຮົາຕ້ອງອະທິບາຍ ຕ້ອງຂຽນຄຳອະທິບາຍໄປນຳ ເຜອີນບ່າວເດດໄປລົບຄລິບ ມັນກໍເລີຍຍື່ນອຸທອນບໍ່ໄດ້ຕົວນັ້ນ ກໍເລີຍຕິດບັນຫາວ່ານັ້ນແຫຼະພີ່ນ້ອງ. ມັນບໍ່ແມ່ນເລື່ອງໃດທີ່ຂັດຂ້ອງໄປນະຄັບ ປະມານ 90 ມື້ນະຄັບຜົມ. ແຕ່ສ່ວນມາກບ່າວເດດກໍລົງຄລິບສະໝ່ຳສະເໝີຢູ່ເນາະ ນ້ອງຝົນເນາະ. ແລ້ວກໍມີ ຖ້າເຮົາບໍ່ໄດ້ລົງຄລິບທາງລາວ ເຮົາກໍໄດ້ຖ່າຍທາງຢູ່ຝັ່ງໄທ ປະສົມປະສານກັນເນາະ. ຖ່າຍຕະຫຼາດຕະເລືອ ແບບເຮົາໄປເລາະຕະຫຼາດ ເພາະວ່າບ່າວເດດຢູ່ຕິດຝັ່ງໂຂງ ຜູ້ສາວລາວເຮົາບໍ່ໄປເພິ່ນກໍມາ ບໍ່ຈຳເປັນຕ້ອງໄປພຸ້ນນະຄັບຜົມ. ຢ່າງມື້ວັນຈັນນີ້ເຮົາກໍໄປຖ່າຍຕະຫຼາດນັດໄທລາວ ກໍບັນຍາກາດນະຄັບ ແບບຊົນນະບົດນະຄັບຜົມ ແບບພົບປະກັນ ພີ່ນ້ອງເອົາຂອງນະຄັບ ໃສ່ເຮືອ ແລ້ວກໍແບກຫາບຂຶ້ນມານະຄັບຜົມ. ບໍ່ວ່າຜູ້ສາວ ຜູ້ເຖົ້າ ຜູ້ແຜ່ວ ເປັນວິຖີຊີວິດຂອງຄົນສອງຝັ່ງໂຂງເນາະ. ແມ່ນ ເພິ່ນທຳມາຄ້າຂາຍ ແມ່ນ ຢູ່ໄກຕິດຊາຍແດນ ເພິ່ນກະມາຫາເງິນທາງໄທເນາະ. ແລກປ່ຽນສິນຄ້າກັນເນາະ. ທາງໄທເຮົາກະໄດ້ຢູ່ໄດ້ກິນນຳຍ້ອນຝັ່ງເພິ່ນ ເພາະວ່າທາງເພິ່ນອຸດົມສົມບູນເນາະ ມີ ແມ່ນ ອາຫານຫຼາຍ ອາຫານປ່າ. ແລ້ວກໍພີ່ນ້ອງທັກມາຫຼາຍ ໂທມາບາງເທື່ອກໍບໍ່ໄດ້ຮັບ ມີແຕ່ເລື່ອງເດີມໆ ຄືເລື່ອງໜຶ່ງ ໂທ ຫາສາວລາວ ຫາຜູ້ສາວລາວໃຫ້ແດ່. ໂອ້ຍ ບ່າວເດດລະອຸກອັ່ງ ຊ່ວງທີ່ບໍ່ໄດ້ໄປ ຈັກຊິໄປຫາມາທາງໃດ. ແມ່ນ. ກໍເລີຍໃຫ້ນ້ອງຝົນບອກເລີຍນະຄັບຜົມ ວ່າຮັບບໍ່? ກໍບໍ່ໄດ້ຮັບ ບອກເພິ່ນວ່າບໍ່ໄດ້ຮັບ ກໍຄືວ່າຖ້າສົນໃຈ ຖ້າມັກ ສົມມຸດວ່າໄປຖ່າຍໃຜ ສົມມຸດວ່າເຮົາໄປຖ່າຍຄົນນັ້ນຄົນນີ້ ບ້ານນັ້ນບ້ານນີ້ ໃຫ້ເຈົ້າຈື່ຈົດເອົານະຄັບຜົມ ເຈົ້າເຂົ້າໄປເອງເລີຍ. ບ່າວເດດຊິບໍ່ເປັນທຸລະໃຫ້ ມັນຍາກ. ແມ່ນ. ນ້ອງຝົນອະທິບາຍໄປ ຍາກແບບໃດແດ່? ກະກ່ຽວກັບການເດີນທາງແດ່ ເພາະວ່າເຮົາກະ ມັນກັນ ມັນດູແລກັນແບບແນວໃດອະ ໃຫ້ເພິ່ນໄປເອງສະດວກກວ່າ ເພາະວ່າໜ້າທີ່ເຮົາກໍຄືຖ່າຍທຳເນາະ ຖ່າຍທຳໄດ້ ຖ່າຍທຳ ບາງເທື່ອຄຸຍບໍ່ໄດ້ ກໍໄປເທື່ອດຽວຄຸຍບໍ່ໄດ້ ກໍຊິມາເວົ້າຂວັນເຮົາຫັ້ນນະ. ແມ່ນ ມັນກໍ ເປັນຫຍັງຈັ່ງຫາໃຫ້ບໍ່ໄດ້. ເອົາ ເຮົາບໍ່ໄດ້ຫາໃຫ້ໃຜໄດ໋. ແມ່ນ. ຄືເຮົາຖ່າຍມາແລ້ວເພິ່ນມັກ. ສົມມຸດວ່າຖ່າຍມານີ້ ເອົາ ພີ່ນ້ອງ ເອົາ ຖ່າຍມາແລ້ວເພິ່ນມັກ ເພິ່ນຢາກໄປຄຸຍ ບັດຄົນຄອມເມັນມາວ່າ ຄືບໍ່ໄດ້ກັນຈັກເທື່ອ. ເອົ້າ ຄົນເຂົ້າໄປບາງເທື່ອມັນບໍ່ກ່ຽວກັບເຖົ້າ ຫຼືວ່າໜຸ່ມນະຄັບ ເຂົ້າໄປເທື່ອດຽວ ບາງເທື່ອບໍ່ຕື້ເຂົາ ມັນນັ້ນນີ້ ເພິ່ນຄຸຍກັນບໍ່ໄດ້ ບັດຊິຫາວ່າເຮົາຫາໃຫ້ບໍ່ໄດ້ ເຮົາບໍ່ໄດ້ຫາ. ເພິ່ນໄປຄຸຍແລ້ວເພິ່ນຄຸຍບໍ່ຕິດເອງ. ເອົາ ແລ້ວແຕ່ສະເໜ່ຂອງໃຜຂອງມັນເດ້ພີ່ນ້ອງເອີຍ. ແມ່ນ. ຢ່າງແບບບ່າວເດດນີ້ 7 ມື້ກໍຕິດແລ້ວນີ້ຫາ. ແມ່ນບໍ່ພີ່ນ້ອງ? ບາງຄົນມື້ດຽວກໍຕິດໄດ໋. ມັນແລ້ວແຕ່ຄາລົມ ມັນຢູ່ທີ່ຄົນ ແລ້ວແຕ່ລັກສະນະທ່າທາງເຮົາເນາະ ບຸກຄະລິກເຮົາ ເຂົາມັກບໍ່ ບໍ່ມັກບໍ່ ອັນນີ້ມາກະຊິໃຫ້ເຂົາຕິດໂລດ ມັນກະເປັນໄປບໍ່ໄດ້ນະຄັບຜົມ. ບໍ່ແມ່ນອັດສະລິຍະ ແມ່ນ ນະຄັບຜົມ. ບາງຄົນຄຸຍກັນເປັນປີພຸ້ນໃດ໋. ແມ່ນ. ກໍເລີຍຕັດບັນຫາໄປ ຕັດບັນຫາໄປເລີຍ ໄປຈີບເອງ ຈີບເອງນະຄັບຜົມ. ກັບຄົນທີ່ຖ່າຍມາ ຜູ້ສາວທີ່ຖ່າຍມາກໍມີບໍ່ກີ່ຄົນ ກໍຂອງຊ່ອງຂອງບ່າວເດດ ໂອ້ຍ ບໍ່ຮອດ ເປັນນ້ອງໆ ໜຸ່ມໆ ທີ່ຖ່າຍມາ ເພິ່ນກະ ບໍ່ໄດ້ຫຼາຍຄົນ ຕອນນີ້ເພິ່ນກະໄດ້ຄົນຄຸຍແລ້ວ ເຮົາກໍເລີຍບໍ່ຢາກໃຫ້ໄປຫຍຸ້ງຫັ້ນນະ. ຕອນນີ້ເຂົາຍັງຄຸຍກັນຢູ່ ຄົນທີ່ແບບ ບາງຄົນເນາະ ເປັນບາງຄົນ ເພາະວ່າເຂົາກະໄດ້ຕິດຕໍ່ກັນ ເຂົາກະຍັງຄຸຍກັນ ເທົ່າຊຸມື້ນີ້ກະຍັງມີບາງຄົນ. ເຮົາບອກໄວ້ລ່ວງໜ້າ ຄືສົມມຸດວ່າເຮົາໄປຖ່າຍໃຜ ຫຼືວ່າສາວໄທ ສາວລາວ ສາວພະມ້າ ສາວອິນເດຍກໍຢ່ານະຄັບຜົມ ດີບໍ່ດີບໍ່ແນ່ ຄລິບຕໍ່ໄປອາດຊິໄປສາວພະມ້າ ຫຼືວ່າເຮົາໄປທ່ຽວພະມ້າກັນເດີພີ່ນ້ອງ. ໃຜຢາກໃຫ້ໄປທ່ຽວໃສນະຄັບຜົມ ຄອມເມັນມາຂ້າງລ່າງນີ້ນະຄັບ. ຄອມເມັນມາ ຢາກໃຫ້ບ່າວເດດໄປຖ່າຍວັງນັ້ນວັງນີ້ໃຫ້ແດ່ນະຄັບຜົມ. ບໍ່ວ່າໄທ ບໍ່ວ່າລາວ ຫຼືວ່າພະມ້າ ຂະເໝນບໍ່ໄປເດີ. ກະຄອມເມັນມາເນາະ ນ້ອງຝົນເນາະ. ມີໂຄງການໄປຮອດອິນເດຍນະຄັບພີ່ນ້ອງ. ເພາະວ່າເຮົາເຮັດເລື່ອງທ່ອງທ່ຽວນີ້ນະ ເຊີງວັດທະນະທຳ ເຊີງວິຖີ ວິຖີຊົນເຜົ່າ ວິຖີຊົນນະບົດນະຄັບຜົມ. ຊົນເຜົ່າມົ້ງນີ້ແຮ່ງມີຄົນຄອມເມັນມາຫຼາຍເດ້ ແບບນ້ອງໄປນະຄັບຜົມ ເຮົາຍັງບໍ່ໄດ້ໄປຫາລາວເລີຍ. ຢາກໄປຖາມເນາະ ເນາະ ງານນ້ອງໄປນີ້ຕ້ອງຢູ່ໃນງານກິນຈຽງ ຢູ່ໃນງານ ຕ້ອງໄປໃນຕົງໃນວັນທີ່ເພິ່ນຈັດງານເນາະ ເຖິງໄດ້ເຫັນເພິ່ນ. ກະຄົນກະຖາມຫາຫຼາຍນ້ອງໄປນະ. ແມ່ນ ເພິ່ນຊ່ອງເຮົາກໍບໍ່ໄດ້ເດີນແດ່ຊ່ວງນະ ແມ່ນ ຊ່ວງປີໃໝ່ກິນຈຽງ ເຮົາກໍເລີຍພໍດີຢູ່ພັກຜ່ອນ ແລ້ວກໍເຮັດຢູ່ເບື້ອງຫຼັງນະຄັບຜົມ ລຽນນະ ລຽນໄດ້ ບ່າວເດດລຽນໄດ້ ລຽນເລື່ອງຕັດຕໍ່ໃໝ່ໝົດນະຄັບຜົມ. ອ່ານເລື່ອງກົດນະໂຍບາຍຂອງຢູທູບ ຫຼືວ່າເຟສບຸກນຳນະຄັບຜົມ. ຕັດຕໍ່ນີ້ເຮັດຍາກເດ້ພີ່ນ້ອງ ຖ້າເອົາຈິງໆນະ ມັນບໍ່ໄດ້ງ່າຍເດ້. ມັນບໍ່ງ່າຍເດ້ ລຽນຍັງບໍ່ໄດ້ໝົດໄດ໋ນີ້ນະ. ທຸກຢ່າງລຽນຕະຫຼອດຊີວິດນັ້ນແຫຼະພີ່ນ້ອງ ລຽນໄປເລື້ອຍໆ ບ່າວເດດມັກລຽນ. ເພາະວ່າມັນກະໄລຍະເປັນເວລາຂອງມັນກໍຄືແບບເໝືອນເອໄອເຂົ້າມາ ແຊກເຂົ້າມາ ມັນກະ ແມ່ນ ປ່ຽນໄປເລື້ອຍໆຫັ້ນນະ ລະບົບ. ດຽວນີ້ລະບົບເອໄອມັນຕວດສອບທຸກຢ່າງເລີຍ ເຮົາກໍຕ້ອງ ໃຫ້ທັນ ເຮັດຕາມເພິ່ນ ໃຫ້ທັນ ໃຫ້ທັນກັບ ເວລາມັນອັບເດດ ເຮົາກໍຕ້ອງໄປອ່ານ ເພິ່ນສົ່ງເມວມາເນາະ ເຮົາກໍຕ້ອງໄປອ່ານວ່າມັນມີຫຍັງປ່ຽນແປງແດ່ ມີຫຍັງແນວໃໝ່ແດ່ ໃຫ້ເຮົາເຮັດຕາມເພິ່ນ. ເຮົາກໍຕ້ອງປະຕິບັດຕາມ ເພາະວ່າເຮົາຖືວ່າເປັນລູກຈ້າງເພິ່ນເນາະ. ທາງອາເມລິກາໄດ໋ນີ້ນະ ບ່າວເດດນະ ເຮົາກໍບາງເທື່ອກໍເຮັດຕາມເອັຟຊີ ບໍ່ໄດ້ໄປຖ່າຍເພິ່ນແດ່ ໄປຖ່າຍຜູ້ນັ້ນຜູ້ນີ້ແດ່ ໄປຖ່າຍນ້ອງແພແດ່ ແມ່ນບໍ່ນ້ອງຝົນ? ໄປອັບເດດນ້ອງທິບແດ່ ແຕ່ງງານແລ້ວບໍ່ກັບອັນຜູ້ບ່າວ ນ້ອງທິບກໍມີເອັຟຊີຖາມຫາຫຼາຍ ນ້ອງປອມ ນ້ອງລີ ນ້ອງມີນາ ໂດຍສະເພາະນ້ອງມີນານີ້ແຮ່ງຫຼາຍ. ແມ່ນ ຖ້າຜູ້ໃດ ຄູ່ໃດທີ່ເຂົາ ສຳເລັດ ຫຼືວ່າຊິເອົາ ຖ້າເຂົາແຕ່ງງານແລ້ວຊິຖ່າຍໃຫ້ເບິ່ງ ມີຄອບຄົວ ຊິຖ່າຍໃຫ້ເບິ່ງ ແນ່ນອນເລີຍ ຖ້າເພິ່ນແຕ່ງງານແລ້ວຊິຖ່າຍໃຫ້ເບິ່ງ ຕິດຕາມໄວ້ກັນແລ້ວກັນ ມີແນ່ນອນພີ່ນ້ອງ ມີແລ້ວ ມີແນ່ນອນນະຄັບ ຜູ້ທີ່ແບບລັກຈິງ ສາວລາວເພິ່ນກະມີຫົວໃຈໄດ໋ພີ່ນ້ອງເອີຍ ບໍ່ແມ່ນວ່າຊິເອົາເງິນໄປຫວ່ານເຂົາແລ້ວເຂົາຊິມັກ ເຈົ້າຊິແບບໃດກໍບໍ່ໄດ້ນະຄັບຜົມ ເຈົ້າຕ້ອງມັກຈິງນຳ ພໍ່ແມ່ເຂົາກໍມີເນາະ ທີ່ເຮົາຖ່າຍມາມີແຕ່ຄົນມີພໍ່ແມ່ທັງໝົດນະຄັບຜົມ ບໍ່ແມ່ນວ່າຊິເອົາເງິນໄປໂຮຍ ຫຼືວ່າຫຍັງ ແລ້ວເຂົາຊິມັກນະຄັບຜົມ ຫຼືວ່າໃຜຈະຊ່ວຍເຫຼືອກໍຊ່ວຍໄປເນາະ ເພິ່ນກໍຍິນດີນະຄັບຜົມ. ເອົາ ນ້ອງຝົນມີຫຍັງຊິເລົ່າອີກ? ກະຫຼາຍຢ່າງພີ່ນ້ອງ ທີ່ເຮົາທີ່ບໍ່ໄດ້ໄປຖ່າຍເນາະ ໃຫ້ພີ່ນ້ອງໄດ້ເບິ່ງ ບັນຫາກະຫຼາຍຢ່າງ. ໂອ້ ເວົ້າຄືຊິທຸກແທ້. ຄົນທີ່ ອັນນີ້ກະບໍ່ຢາກຈະນຳສະເໜີປານໃດເນາະ ເພາະວ່າເປັນກ່ຽວກັບເລື່ອງຄອບຄົວພີ່ນ້ອງເອີຍ ກະຮູ້ໆກັນດີຢູ່ເນາະ ຄົນທີ່ໄປ ອີ່ຫຍັງນະ ໄປໂຊ ໄປໃນເລື່ອງພາຍນອກເນາະ ເລື່ອງໂລກພາຍນອກ ຄົນທີ່ໄປນະ ເພິ່ນກະ ຈັກຊິວ່າແນວໃດ ກະຄົງຈະຮູ້ດີເນາະ ຢາກໃຫ້ເວົ້າບໍ່ນີ້ນະ? ໂອ້ ມີຫຍັງລະບາຍກະລະບາຍອອກມາ. ກະຫຼາຍເລື່ອງຫຼາຍຢ່າງພີ່ນ້ອງທີ່ບໍ່ໄດ້ໄປຖ່າຍເນາະ ກະເລື່ອງຂອງເຈົ້າຂອງນີ້ແຫຼະນະ ຈະເລົ່າສູ່ກັນຟັງເນາະ ຜູ້ໃດທີ່ເປັນນິໄສແບບນີ້ແດ່ ຫຼືວ່າ ເອົາ ຢ່າບອກນະ ຊິມາຂາຍບ່າວເດດບັດນີ້ນະ ພີ່ນ້ອງ ບໍ່ມີເລື່ອງຂາຍແລ້ວ ມາຂາຍບ່າວເດດແລ້ວບັດນີ້. ກະ ເອົາ ເວົ້າມາເລີຍ ຖືວ່າບໍ່ເສຍຫາຍ ເປີດເຜີຍສາທາລະນະຊົນ ເຮົາເປັນຄົນສາທາລະນະ. ກະເປັນບັນຫາເນາະ ກະເລື່ອງໜຸ່ມໄທສາວລາວນີ້ແຫຼະ ກະບໍ່ໄດ້ເປັນເລື່ອງຂອງຄົນອື່ນດອກ ເປັນເລື່ອງຂອງໄທເຮືອນ ກະໄປພຸ້ນກະ ມັນກະຕ້ອງມີຄົນຫຸ້ມຄົນຕອມເນາະ ຄົນທີ່ຜູ້ບ່າວຜູ້ແພ ຫຼືວ່າທີ່ເພິ່ນໄປຫາທາງພຸ້ນ ໄປຫຼິ້ນໄປຢາມໄປຫຼິ້ນນີ້ກະຕ້ອງມີມາຫັ້ນນະ ກະຕ້ອງແບບຕ້ອງຕິດນະ ເລື່ອງຜູ້ແສກຜູ້ສາວ. ສ່ວນມາກໄປລາວນີ້ ຜູ້ສາວລາວມັກຕິດຫຼາຍເດ້ ສຳລັບຄົນໄທນະຄັບພີ່ນ້ອງ. ເພາະວ່າສາວລາວເພິ່ນກະມັກຄົນໄທ ມັກໜຸ່ມໄທ ສ່ວນມາກເລີຍ ສ່ວນມາກເລີຍນະຄັບ. ຄົນທີ່ໄປເນຍເຂົາຈະຮູ້ດີ ແຕ່ຂະໜາດນ້ອງຝົນເນຍໄປຕາມຫຼັງອະ ໄປຕາມກົ້ນຕະຫຼອດນະ ກັບບ່າວເດດນະ ກະຍັງມີມາເນາະ ກະລະຫອງລະແຫງກັນໜ້ອຍໜຶ່ງພີ່ນ້ອງເອີຍ ກະເລີຍຕັດບັນຫາໄປແບບ ຈາກຕິດເຫຼືອງຕິດແດງມາ ກະເລີຍພັກຍາວກັບເລື່ອງນີ້ແຫຼະ ກໍຄືແບບຜູ້ສາວຢາກຄຸຍເພິ່ນ ກໍນ້ອງຝົນຊິຮູ້ຈັກນີ້ ກໍຄືວ່າຮູ້ຈັກກັນ ຮູ້ຈັກທາງໂທລະສັບນີ້ແຫຼະ ທາງເຟສ ທາງລາຍ ທາງວັອດແອັບເນາະ. ຕິດກະຢ່າ ເຮົາບໍ່ໄດ້ຕິດເຂົາເນາະພີ່ນ້ອງ. ຖ້າຜູ້ສາວມັກກະດີແຫຼະ FC ຖ້າມັນເຂົ້າເຈົ້າຂອງເນາະ ເຈົ້າຂອງກໍ ເວົ້າດີ ຖ້າຜູ້ສາວມັກກະດີແຫຼະ ເຮົາບໍ່ໄດ້ມັກເຂົາ. ຖ້າເປັນແນວນັ້ນກະດີ. ແມ່ນບໍ່ພີ່ນ້ອງ? ມີຢູ່ຄລິບໜຶ່ງພີ່ນ້ອງ ຄລິບໜຶ່ງ ຊິມີຄລິບໜຶ່ງດອກ ຊິມີສາວມົ້ງ ທີ່ເພິ່ນແບບສະໜິດແຮງ ສະໜິດກັນແຮງ ຈັກໄປຮູ້ຈັກກັນຕອນໃດເດ້ພີ່ນ້ອງເອີຍ. ແບບກະທັກຄຸຍ ຕອນແລກກະທັກຄຸຍທັກຫຍັງ ເພິ່ນກະໃຫ້ເບິ່ງໂທລະສັບຢູ່ ກະທັກທາຍກັນນ້ອງນຸ່ງກັນທຳມະດາເນາະ ເຮົາກະຄິດວ່າເປັນນ້ອງນຸ່ງກັນທຳມະດາ ແຕ່ທີນີ້ມັນບໍ່ແມ່ນທຳມະດາແລ້ວ ດຽວນີ້ມັນກະແບບເລີ່ມທີ່ຊິເຂົ້າປະຊິດກັນເລື້ອຍໆເນາະ ກະເລີຍບໍ່ຢາກໃຫ້ເພິ່ນເນຍ ໄປ ກະຮັກແພງແບບນ້ອງນຸ່ງຫັ້ນລະ ກະເລີຍໃຫ້ຢຸດໄປຖ່າຍທຳເລີຍເລື່ອງນີ້ຫັ້ນນະ ກະນ້ອງຝົນກະບໍ່ຢາກສະເໜີເລີຍ ເລື່ອງແບບໄປຫາຄູ່ນີ້ ກະເລີຍຢາກຕັດອອກເລີຍ ບໍ່ໃຫ້ຖ່າຍເລີຍ ເລື່ອງແບບໜຸ່ມໄທຈີບສາວລາວນີ້ແບບ ໂອ້ ເຂົາມັກຜົວກະບໍ່ໄດ້ເພິ່ນນີ້ ເຮົາບໍ່ໄດ້ມັກເຂົາ ເຂົາມັກເນາະ ເຮົາກະນັບຖືເປັນນ້ອງນຸ່ງ ຢາກຊ່ວຍເຫຼືອນະຄັບ ມີຫຍັງກະແບ່ງປັນກັນ ໂດຍສະເພາະຊົນເຜົ່າເພິ່ນຍາກຈົນເນາະ ຫຼືບໍ່ຢາກປັນເຂົາບໍ? ກະຍາກໆເນາະພີ່ນ້ອງ ຄົນທີ່ໄປທ່ຽວລາວເຂົາຈະຮູ້ດີ ຖ້າໄປແລ້ວ ຖ້າຫາທາງກັບມາ ຖ້າຫາທາງກັບມາ ຢ່າປະຜົວໄປຜູ້ດຽວເດີ ຖ້າຫາທາງກັບມາເຮືອນໄດ້ ຖືວ່າເກັ່ງລະອະ. ແມ່ນ. ແມ່ນ. ຖ້າໄປແບບຜູ້ຊາຍຢ່າງດຽວນີ້ ເວົ້າໄດ້ເວົ້າເລີຍ ກາຣັນຕີເລີຍ ຕ້ອງມີ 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 ຖືເງິນ ສ່ວນມາກ ຖືເງິນໄປຫຼາຍກໍໝົດຫຼາຍ. ບ່າວເດດຄຸຍກັນທາງໂທລະສັບຊື່ໆ ຖືວ່ານ້ອງນຸ່ງ. ນ້ອງນຸ່ງກໍແມ່ນຢູ່ ແຕ່ວ່າຖ້າເຂົາລໍ້ຫຼິ້ນກັບເຂົາ ຖ້າເຂົາຈິງຈັງນຳອີ່ຫຼີເດ. ເອີ ບໍ່ເຮັດໃຫ້ໃຜເສຍໃຈດອກ. ເພິ່ນກໍຮູ້ໄດ໋ພີ່ນ້ອງເອີຍ ຜູ້ສາວທາງພຸ້ນນະ ເປັນສາວມົ້ງດອກ ເພິ່ນກໍຮູ້ວ່ານ້ອງຝົນກັບບ່າວເດດນີ້ເປັນຜົວເມຍກັນ ແຕ່ເພິ່ນກໍແບບຄຸຍໃນເຊີງລຶກຫັ້ນນະ ລຶກໆ ແບບແນວໃດກໍໄດ້ຫັ້ນນະ ແບບຈົນຢາກຊິມາຢູ່ນຳກໍມີໄດ໋. ນ້ອງຝົນເຫັນຈາກທີ່ເຂົາຄຸຍກັນນະ ຢາກມາຢູ່ນຳ. ປະຫວັດທາງຊົນເຜົ່າມົ້ງເພິ່ນກໍບໍ່ຖືເດ້ ເປັນນ້ອຍເປັນຫຍັງ ເມຍສາມເມຍເຈັດກໍໄດ້ນະຄັບພີ່ນ້ອງ. ບ່າວເດດກໍບໍ່ເອົາດອກ ບໍ່ເອົາ ບໍ່ເອົານະຄັບພີ່ນ້ອງ. ຖືວ່າຍັງຊື່ສັດຢູ່ເນາະພີ່ນ້ອງເນາະ. ເປັນກຳລັງໃຈໃຫ້ບ່າວເດດກັບນ້ອງຝົນແດ່ເດີນະຄັບ. ໄປຖ່າຍທຳມັນກໍແບບນີ້ແຫຼະນະຄັບ. ຄຸຍຫຼາຍເພິ່ນກໍຫົວ ຊິເຮັດແບບໃດດີນະຄັບ. ເຮົາກໍຢູ່ຫ່າງໆກັນໄວ້ນະຄັບຜົມ. ເລື່ອງແມ່ຍ່າແມ່ຍິງ ຫຼືວ່າເລື່ອງຜູ້ບ່າວຜູ້ແພ້ວ ເພິ່ນກໍໄປຄຸຍເອງເດີພີ່ນ້ອງເດີ. ບ່າວເດດ ຖ້າຢາກໃຫ້ໄປຖ່າຍຫຍັງບອກ ຖ້າໄປຄຸຍເອງໂອເຄນະຄັບຜົມ. ເພາະບ່າວເດດຫຍຸ້ງຍາກເນາະ ນ້ອງຝົນເນາະ ເປັນທຸລະໃຫ້ຫຼາຍຢ່າງ. ຈັກໜ້ອຍເພິ່ນຊິມາເຂົ້າຜົມອີກແລ້ວ ຈັກໜ້ອຍ ໂອ້ ບໍ່ມັກໃຜແລ້ວ ນ້ອງຝົນງາມປານນີ້ເນາະ ພີ່ນ້ອງເນາະ. ແປວ່ານ້ອງຝົນງາມກວ່າແດ່ ກວ່າຊົນເຜົ່າແດ່. ເອີ ນັ້ນແຫຼະພີ່ນ້ອງເອີຍ ມັນກະບໍ່ຢາກເວົ້າຫຍັງຫຼາຍເນາະ ກະຮູ້ໆກັນຢູ່ຫັ້ນນະ. ເອົາ ເຂົ້າປະເດັນອື່ນ ເຂົ້າປະເດັນອື່ນບາດນີ້ນະ. ນີ້ແຫຼະເຖິງບັນຫາ ເຖິງບໍ່ຢາກໃຫ້ໄປຖ່າຍ. ຖ້າບໍ່ໄປນຳເຮົາກະເປັນຫ່ວງເນາະ ເພິ່ນຢາກໄປຄົນດຽວໃດ໋. ເອົ້າ ເຂົາລຸງແມັກຍັງໄປຜູ້ດຽວ ເຂົາພໍ່ໃຫຍ່ປີເຕີ ເຂົາບ່າວນາຍ. ກໍໄປແຫຼະ ໄປເຂົ້າ ບໍ່ຮູ້ນຳເດີ. ໄປເຂົ້າກັບກຸ່ມເຂົາອະ ດຽວນ້ອງຝົນຊິຢູ່ເຮືອນກໍໄດ້ ລ້ຽງລູກຢູ່ເຮືອນ. ແລ້ວລຸງແມັກ ບ່າວນາຍ ລຸງປີເຕີ ໝູ່ຫາ ຄັບຜົມ ກໍທີມງານດຽວກັນນີ້ແຫຼະນະຄັບຜົມ. ເພິ່ນກໍໂທຫາຕະຫຼອດນະຄັບຜົມ. ມື້ກ່ອນນີ້ກໍທັກມາ ມື້ໃດຊິເຂົ້າມາ. ໂອ້ຍ ບ່າວເດດອອກລົດໃໝ່ນະຄັບຜົມ ກໍຍັງມີປ້າຍແດງຢູ່ເນາະ ພີ່ນ້ອງເນາະ. ບາງເທື່ອກໍຊິຖ່າຍທາງໄທ ແລ້ວກໍລິມຝັ່ງໂຂງ ກໍສາວລາວກໍມາຢູ່ນະຄັບພີ່ນ້ອງ. ບາງເທື່ອບ່າວເດດກໍຂ້າມໄປໂດຍບໍ່ໄດ້ເອົາລົດໄປນະຄັບ. ບ່າວເດດກໍ ມັນກໍໄປບໍ່ໄດ້ໄກ ບໍ່ສະດວກສະບາຍເນາະ ພີ່ນ້ອງເນາະ. ຜູ້ໃດມີລົດກໍມາຊວນບ່າວເດດແດ່ເດີນະຄັບຜົມ. ດຽວບ່າວເດດຊິພາໄປທ່ຽວເນາະ ນ້ອງຝົນເນາະ. ໄປທ່ຽວນີ້ໄດ້ນະຄັບຜົມ ໄປທ່ຽວນີ້ໄດ້ນະຄັບຜົມ. ເອົາ ມີຫຍັງຊິເວົ້າອີກ? ບໍ່ມີແລ້ວເນາະ. ບໍ່ມີແລ້ວບໍ? ບໍ່ຢາກເວົ້າຫຍັງຫຼາຍເນາະ ພີ່ນ້ອງເນາະ. ເອີ ໂອ້ ເອົາປະເດັນອື່ນ. ເອົາ ເວົ້າງ່າຍໆ ຍັງຮັກແພງກັນຄືເກົ່າ ບ່າວເດດກັບນ້ອງຝົນນະຄັບພີ່ນ້ອງ ກໍຢູ່ກັນແບບນີ້ແຫຼະ ຢູ່ໃນສາຍຕາຢູ່ຄືເກົ່າຫັ້ນແຫຼະ. ແມ່ນ ແຕ່ວ່າ ແຕ່ຖ້າປ່ອຍໃຫ້ໄປຄົນດຽວກໍຢ້ານເປັນຄືເກົ່າ ກໍເລີຍ ກໍຢູ່ໃນສາຍຕາຄືເກົ່າ ເຖິງເພິ່ນຊິໄປຂ້າງນອກ ຈະທຳເລື່ອງ ຖ້າໄປກໍໄປກັບທີມງານ ກັບລຸງແມັກ ກັບບ່າວນາຍ ກັບລຸງປີເຕີເນາະ ພີ່ນ້ອງເນາະ. ໄປທີມງານນີ້ແຫຼະ. ເອີ ໄປໃສກໍໄປ ແຕ່ຝົນຕ້ອງໄປນຳ ບໍ່ປ່ອຍໃຫ້ໄປຜູ້ດຽວ. ໂອ້ ເອີ ພີ່ນ້ອງເປັນຢູ່ບໍ່ແບບນີ້? ເອີ ເມຍຕິດຕາມຕະຫຼອດນີ້ຄັກຢູ່ບໍ່? ພາດສາຍຕາບໍ່ໄດ້. ຍັງຮັກແພງກັນຄືເກົ່ານະຄັບຜົມ. ອັບເດດຄລິບມາ ຢາກບອກຜູ້ຊົມຫຼາຍເທື່ອແລ້ວແຫຼະ ແຕ່ບໍ່ມີໂອກາດ. ພໍດີຄລິບມັນເປີດໃຫ້ເນາະ ນ້ອງຝົນເນາະ. ວັນທີ 9 ກໍລະກະດາ ເມື່ອກີ້ມັນເປີດມາຄັບ ກໍເລີຍເລີ່ມນະຄັບຜົມ. ບາງເທື່ອ ບັດນີ້ບັດບ່າວເດດມາຂາຍລົດນະຄັບຜົມ ກໍຕ້ອງລໍລົດໃຫ້ເປັນປ້າຍຂາວຊະກ່ອນ. ຕອນນີ້ຄືປ້າຍແດງ. ບາງເທື່ອບ່າວເດດຊິພາໄປພະມ້ານະຄັບຜົມ ໄປທ່ຽວນະຄັບຜົມ. ໂອ້ ສົງໄສເບື່ອສາວລາວແລ້ວ. ບໍ່ແມ່ນ ເຈີເວົ້າຫຼາຍແລ້ວບໍ່ຢາກໄປເດ້ພີ່ນ້ອງ ບໍ່ຢາກໄປຢ້ຽມຮອຍເກົ່າ. ບໍ່ແມ່ນເບື່ອ ເຮົາກໍຢາກໄປແບບແຖວແມ່ສອດ ເມຍວະດີນະຄັບຜົມ. ແຕ່ເພິ່ນເປັນສົງຄາມຢູ່ ເຮົາກໍຢາກໄປອັບເດດເບິ່ງເນາະ. ເຫັນຊ່ອງໜຶ່ງໄປນະຄັບຜົມ ເຮົາກໍຢາກໄປເບິ່ງນະຄັບຜົມພີ່ນ້ອງ. ທາງໄທໃຫຍ່ ທາງລັດສານມົວ ສາວໄທໃຫຍ່ແຮງງາມເດີພີ່ນ້ອງເດີ. ຢ່າລືມ ສາວໄທໃຫຍ່ ສາວຊົນເຜົ່າຫຍັງເຮີ? ມາຈາກອິນເດຍ ຈາກສະໄໝສົງຄາມພຸ້ນແຫຼະ ແລ້ວລົງມາຢູ່ພະມ້າຫັ້ນແຫຼະ. ອີກເຜົ່າໜຶ່ງ ຊົນເຜົ່າຫຍັງບຸ ຜິວສີນ້ຳຕານເລີຍ ຜູ້ໃດມັກແບບນີ້ນະຄັບຜົມພີ່ນ້ອງ. ບ່າວເດຊິໄປຖ່າຍໃຫ້ເບິ່ງ ບໍ່ໄດ້ຫາຄູ່ໃຫ້ໃຜ ໄດ້ຊິໄປຖ່າຍໃຫ້ເບິ່ງ ແລ້ວກໍໄປຖ່າຍຊົນນະບົດ ວິຖີຊີວິດແຖວທາງພຸ້ນ ແຖວມຽວວະດີຊິເປັນແນວໃດເນາະ ແຖວຊາຍແດນພະມ້າຍາວລົງໄປຮອດພາກໃຕ້ເຮົານະຄັບຜົມພີ່ນ້ອງ. ກໍຕິດຕາມຮັບຊົມໄວ້ ແຕ່ຂະເໝນບໍ່ໄປ. ໄປເດ້ຂະເໝນ. ຫຶ? ໄປແລ້ວແມ? ບໍ່ໄປ. ສາວຂະເໝນງາມໃດເນາະພີ່ນ້ອງ. ງາມກໍບໍ່ໄປເນາະ. ເຫັນເພິ່ນຄຸຍກັນກັບໝູ່ເພິ່ນວ່າ ໝູ່ເພິ່ນອີກຄົນໜຶ່ງ ເພິ່ນເຄີຍມີສາວຂະເໝນເດ້ຊະ ເພິ່ນວ່າສາວຂະເໝນນະງາມ ເພິ່ນວ່າຊີ້ແຫຼະ. ງາມກໍຢ່າເຂົາ ເຮົາ ສ່ວນມາກເພິ່ນຄືຊິບໍ່ມີໃຜເບິ່ງເນາະພີ່ນ້ອງ. ບາງເທື່ອກໍເບິ່ງໄດ້ເນາະ ເບິ່ງວິຖີຊີວິດຕະຫຼາດຕະເລືອໝູ່ຫາ ແຖວຕະຫຼາດປອຍເປດໝູ່ຫາ ບາງເທື່ອບ່າວເດກໍຊິໄປຖ່າຍຢູ່ ຖ້າກາຍໄປນະຄັບຜົມ. ບາງເທື່ອຖ້າກາຍໄປຫານ້ອງຕູນພຸ້ນນະ. ແຕ່ໃຈເລິກໆ ແຕ່ຫັ້ນ ບ່າວເດນີ້ຢາກໄປຫາສາວລາວພຸ້ນລະ ຫາສາວມົ້ງຄືເກົ່າພຸ້ນລະ. ຜູ້ໃດເບິ່ງຫຼາຍທາງໃດກໍໄປທາງນັ້ນແຫຼະ ແມ່ນບໍ່ພີ່ນ້ອງ? ສາວມົ້ງຄືເກົ່າເນາະ. ແມ່ນ. ບໍ່? ກໍໄປຢູ່ ໄປຖ່າຍ ແລ້ວແຕ່ນ້ອງຝົນເນາະ ນ້ອງຝົນກຳນົດມາກໍ ຢາກໄປຫາສາວມົ້ງ. ຢ່າໄປຄະລໍຫຼິ້ນກັບເພິ່ນໄດ໋ ເພິ່ນຈິງຈັງໄດ໋ສາວມົ້ງ. ໂອ້ ຈິງຈັງໄດ໋ ເວົ້າຫຼິ້ນບໍ່ໄດ້. ລ້ຽງໄຫວບໍ່ສອງຄົນ? ບໍ່ໄຫວດອກ ເອົາຜູ້ດຽວນີ້ກໍພໍແຮງແລ້ວ. ລ້ຽງໄຫວບໍ່? ພີ່ນ້ອງນະຄັບຜົມ FC ຄົນໃດຢາກໃຫ້ໄປຖ່າຍວັງໃດ ຜູ້ສາວຊົນເຜົ່າໃດ ວິຖີຊີວິດຊົນນະບົດແຖວໃດນະຄັບຜົມ ກໍຄອມເມັນມານະຄັບຜົມ. ບ່າວເດກໍຊິພະຍາຍາມເນາະ ນ້ອງຝົນເນາະ ໄປບໍ່ໄດ້ກໍພະຍາຍາມຊິໄປນະຄັບຜົມ ໃຫ້ພີ່ນ້ອງເບິ່ງນະຄັບຜົມ. ເອົາສ່ວນຫຼາຍໄດ໋ ປະຊາທິປະໄຕໄດ໋. ບໍ່ແມ່ນວ່າເມັ້ນຄົນສອງຄົນ ບ່າວເດຊິໄປນະຄັບຜົມ ຕ້ອງຫຼາຍໆອີ່ຫຼີ ຕ້ອງປະຊາພິຈານເນາະ ພີ່ນ້ອງເນາະ. ມີຫຍັງຊິຄຸຍອີກບໍ່? ເອົາ ໃຫ້ພີ່ນ້ອງຄອມເມັນມາເດີ ຜູ້ໃດຢູ່ຈັງຫວັດໃດ ຢູ່ປະເທດໃດນະຄັບຜົມ ເຢຍລະມັນ ໂຊນຢູໂຣບ ຫຼືວ່າໂຊນອາເມລິກາ ໂຊນເອເຊຍເນາະ ກະຄອມເມັນມານະຄັບຜົມ. ພີ່ນ້ອງທາງຈີນກໍມີໄດ໋ ທາງເກົາຫຼີນີ້ແຮ່ງຫຼາຍເນາະ. ເກົາຫຼີ. FC ເກົາຫຼີ ສະບາຍດີເດີ ອັນຍອງເຊໂຍ. ໂອ້ຍ ຢາກໃຫ້ນ້ອງຝົນເລົ່າເລື່ອງປະສົບການໄປທຳງານເກົາຫຼີແດ່. ປະສົບການເຫລອ? ທຳງານເກົາຫຼີກະ ຢູ່ເຂດໃດ? ແທກູ. ຢູ່ແທກູ ແທກູ ບໍ່ແມ່ນແທມຶງ. ແທກູ ແທກູ. ແທກູຢູ່ພາກໃດ? ພາກກາງ ພາກໃຕ້ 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 ລົງໃຕ້ໆບໍ? ພີ່ນ້ອງຄົນໃດຢູ່ແຖວພາກໃຕ້ຊິຮູ້ຈັກຢູ່ບໍ່ ແທກູ ຢູ່ເກົາຫຼີໄດ໋ພີ່ນ້ອງເອີຍ. ເກົາຫຼີນີ້ເວລາເຈີກັນເຂົາເວົ້າແນວໃດ? ເຈີກັນແລກໆ ຊິຖາມເຮັດຫຍັງວະ? ອ້າວ ສະຫວັດດີຄັບ ແບບນີ້ນະ. ພາສົງພາສາກໍລືມໝົດແລ້ວ. ໂອ້ ມັນອອກມາຫຼາຍປີແລ້ວເນາະ. ປານນັ້ນໄດ້ຜູ້ບ່າວເກົາຫຼີ. ສະຫຼາຍ ບັດນີ້ຊິມາຫາເລື່ອງເຮົາໄດ້ບັດນີ້ນະ. ໂອ້ ເຈົ້າຂອງຜິດເຕັມໆ ເຂົາຍັງບໍ່ໄດ້ເຄີຍຈັບຫຍັງໃດເລີຍ. ໂອ້ ນຶກວ່າໄດ້ຜູ້ບ່າວເກົາຫຼີ. ຫາເລື່ອງ. ຍັງເອົາເລື່ອງຄົນອື່ນ. ເອົາ ເຈີກັນແລກໆ ເຂົາເວົ້າແນວໃດເກົາຫຼີນະ? ກໍທັກທາຍກັນ ກໍສະຫວັດດີກັນນີ້. ອັນຍອງເຊໂຍບໍ? ອັນຍອງເຊໂຍບໍ? ຫຼືຍົກມືຂຶ້ນແບບນີ້ບໍ? ຫຼືແບບນີ້? ອັນຍອງເຊໂຍ. ກົ້ມຫົວລົງ. ອັນຍອງເຊໂຍເນາະ. ຄຳຊາມິຕາເດ? ບໍ່ໃຊ່ຄຳຊາມິຕາ. ອະໄລ? ເອົາ ໃຜຢູ່ເກົາຫຼີເມັ້ນມາແດ່ເດີ ເວລາເຈີກັນ ອັນຍອງເຊໂຍ. ອີກຝ່າຍໜຶ່ງເດ? ອັນຍອງຄືກັນ. ອັນຍອງ. ນຶກວ່າແບບ ຄືແບບຕອບຮັບຄົນລະແບບນະ. ທາງເກົາຫຼີ ຊ່ວງລະດູຝົນນີ້ ທາງເກົາຫຼີລະດູໃດ? ຫື? ຢູ່ເກົາຫຼີລະດູໃດຕອນນີ້ນະ? ກະຊິບໍ່ໜາວ ໃບໄມ້ຜິບໍ ຫຼືໜາວ ຫຼືວ່າຫຍັງ? ຊິໜາວແລ້ວບໍ? ໜາວ. ຊ່ວງລະດູຮ້ອນນະ ມັນເປັນຊ່ວງເດືອນເມສາບໍ? ຮ້ອນກໍບໍ່ໄດ້ດົນ ບໍ່ໄດ້ຫຼາຍເດືອນເນາະ ແລ້ວກະຊິມາລະດູເລີ່ມໜາວໆມາແລ້ວ ເດືອນສິງຫາ ກັນຍາບໍ ເຮົາກໍບໍ່ຈື່ແລ້ວ. ອ້າວ ຕອນນີ້ອັບເດດກໍຍັງຮັກແພງ FC ຄືເກົ່າ. ບ່າວເດກັບນ້ອງຝົນກໍຍັງຮັກແພງກັນຄືເກົ່າເດີພີ່ນ້ອງເດີ. ດຽວຊິໄປຖ່າຍຜູ້ສາວງາມໆນະຄັບຜົມ ໃຫ້ຊົມໂສມເນາະ. ໂດຍສະເພາະຜູ້ສາວຊົນເຜົ່າມົ້ງນະຄັບຜົມ ງານກິນຈຽງ. ໂດຍສະເພາະນະ ຟັງໄວ້ພີ່ນ້ອງ ໂດຍສະເພາະເຜົ່ານີ້ມັນ ຈອບຈັບຜິດຢ່າງດຽວ ມີບັນຫາເລີຍ. ຕໍ່ໄປນ້ອງຝົນນີ້ ເອົາ ຊົນເຜົ່າອັນຜູ້ໄທກໍໄດ້ ຊົນເຜົ່າ ເລື່ອງງານ ໄທກວນເນາະ. ເລື່ອງງານນີ້ນ້ອງຝົນຊິມອບໃຫ້ບ່າວເດດ ໃຫ້ເພິ່ນຖ່າຍໃຫ້ພີ່ນ້ອງໄດ້ເບິ່ງ ແຕ່ນ້ອງຝົນນີ້ຊິບໍ່ໄດ້ເບິ່ງຫຍັງດອກ ຊິໄດ້ເບິ່ງ ແຖວຫຼວງພະບາງ ສາວມົ້ງແຖວຫຼວງພະບາງ ພີ່ນ້ອງ ແຮງງາມ. ເອົ້າ ບໍ່ມີຫຍັງຫຼາຍນະຄັບຜົມ FC ກະຍັງຮັກກັນຄືເກົ່າເດີ ຍັງຮັກນ້ອງຝົນຄືເກົ່າ. ໂອ້ຍ ປອບໃຈເພິ່ນສາກ່ອນພີ່ນ້ອງ ເຂົາມາມັກເຮົາເນາະ ເຮົາບໍ່ໄດ້ມັກເຂົານະຄັບພີ່ນ້ອງ. ເອົ້າ ກໍຂອບຄຸນນະຄັບຜົມ ແຟນຄລັບ ຫຼືວ່າ FC ຫຼາຍໆ ທົ່ວປະເທດເລີຍ ເວົ້າໂດຍລວມນະຄັບ ທົ່ວໂລກກໍໄດ້ເນາະ ເອົາທົ່ວໂລກນະຄັບຜົມ ທີ່ຍັງຖາມຫາຖາມໄຖ່ ໂທມາ ຊຸມື້ຈົນໄດ້ປິດເຄື່ອງ. ແມ່ນ ກໍຂໍອະໄພນຳເນາະ ຂໍອະໄພນຳທຸກຄົນທີ່ໂທເຂົ້າມາແລ້ວໂທບໍ່ຕິດ ຫຼືວ່າ ບາງເທື່ອຕິດແລ້ວເຮົາກໍບໍ່ໄດ້ຮັບສາຍ ບາງເທື່ອໂທມາຈະຈີບສາວ ຫາສາວໃຫ້ແດ່ ບັດນີ້ເຮົາບໍ່ໄດ້ໄປລາວເນາະ ເຮົາກໍຫາໃຫ້ບໍ່ໄດ້ນະຄັບພີ່ນ້ອງ. ເອົ້າ ຂໍປະທານອະໄພມາເດີ. ກໍຢ່າຮ້າຍ ຢ່າຮ້າຍ ຢ່າວ່າກັນເດີ ບາງຄົນ ໂທມາໄດ້ ໂທມາຫຼິ້ນມາມ່ວນໄດ້ ບາງຄົນກໍໂທມາ ກໍໂທມາຫຼາຍໂພດເນາະ. ບາງເທື່ອໂທມານີ້ຢ່າລືມນະ ຕີ 1 ມີບໍ່ພີ່ນ້ອງ ຜູ້ໃດໂທມາຕີ 1 ຢ່າ ບ່າວເດດຮ້າຍແບບນັ້ນ 6 ທຸ່ມຕີ 1 4 ທຸ່ມນີ້ກໍນອນແລ້ວ. ເອົາ ຢ່າກາງເວັນກໍໄດ້ ໂທມາກາງເວັນເດີ ໂທມາຫຼິ້ນ ໂທມາ ຂອງເສື້ອຜ້າເກົ່າເນາະ ຜູ້ໃດຢາກເອົາໄປໃຫ້ແຈກນະຄັບຜົມ ກໍໂທມາໄດ້ກາງເວັນເດີ ເບີເກົ່າຫັ້ນແຫຼະ ໂທມາກາງເວັນນີ້ຄັບຜົມ ແຕ່ຢ່າໂທອັນເລື່ອງອື່ນນະຄັບຜົມພີ່ນ້ອງ. ບາງເທື່ອຊວນຄຸຍເນາະ ບໍ່ມີເວລາ ບໍ່ມີເວລາເດີພີ່ນ້ອງເດີ. ຖ້າຢາກບໍລິຈາກເສື້ອຜ້າອີ່ຫຼີ ລວມທຳບຸນວັນເກີດນຳໝູ່ນີ້ເນາະ ນ້ອງຝົນເນາະ ກະພໍເຮັດໃຫ້ໄດ້ຢູ່ ພໍເຮັດໃຫ້ໄດ້ ແຈກຂະໜົມນົມເນີຍ ແຕ່ສ່ວນຫຼາຍກໍບໍ່ຄ່ອຍຮັບປານໃດດອກ ເພາະວ່າບາງເທື່ອເສື້ອຜ້າມັນເອົາເຂົ້າມາຫຼາຍແລ້ວມັນມີບັນຫາຕົງທີ່ແບບຂ້າມດ່ານ ເຊື້ອໂລກ ເພາະວ່າບາງດ່ານນະ ເພິ່ນຊິລະບຸບໍ່ໃຫ້ເອົາ ນຳສິ່ງຂອງເກົ່າ ພວກເສື້ອຜ້າ ພວກຫຍັງນີ້ຂ້າມໄປປະເທດເພິ່ນ ເພາະວ່າເໝືອນແບບນຳເຊື້ອໂລກເຂົ້າໄປ ບາງດ່ານເພິ່ນກໍປັບໃໝຫັ້ນນະ ບາງດ່ານເພິ່ນກໍໃຫ້ເສຍເງິນ ມັນບໍ່ແມ່ນປະເທດເຮົາເນາະ ມັນບໍ່ແມ່ນປະເທດເຮົາ ມັນກໍຍາກໆແດ່ນະຄັບຜົມ. ເອົ້າ ບໍ່ເວົ້າຫຍັງຫຼາຍຢາຍຫ່າງນະຄັບຜົມ ມື້ນີ້ກໍຂໍກ່າວຄຳວ່າ ສຸກສະບາຍດີເດີພີ່ນ້ອງ ກິນເຂົ້າແຊບ ນອນຫຼັບຝັນດີເດີ ສະຫວັດດີຄັບ. ຊິໄປອີກຢູ່ບໍ່? ໄປ ໄປທາງພຸ້ນແຫຼະ ທາງພະມ້າພຸ້ນແຫຼະ. ທາງໃດ? ເອົາ ບໍ່ໄປທາງລາວແລ້ວຕິ? ລາວກໍເບິ່ງກ່ອນ ຖາມນ້ອງຝົນກ່ອນ ເອົາຫອມແກ້ມແດ່ ເພາະວ່າຮັກແພງກັນກໍດີ. ໂອ້ຍ ສະບາຍດີທ່ານຜູ້ຊົມເລັວໆ ເນາະ. ຫວັດດີໄດ້ໄໝ? ຢາກຈຶ່ງແລ້ວບາດນີ້ຫາ ຫາຍແຕ່ຜົວ ຢາກຄຸຍນຳ FC ຢູ່ ເຮົາກໍຢາກຄຸຍດົນໆເນາະ ເຮົາບໍ່ໄດ້ເຈີກັນນານ. ໂອ້ ມັນກໍມີເລື່ອງໃນຈົງໃນໃຈທີ່ແບບຢາກລະບາຍຫຼາຍຢູ່ ແຕ່ມັນຍັງກໍບາງເທື່ອກໍຍັງເວົ້າບໍ່ອອກເນາະ. ແມ່ນ ຊິຄ່ອຍໆເວົ້າໄປແຕ່ລະຄລິບເດີພີ່ນ້ອງເດີ. ແມ່ນ ບາຍບາຍ. ສະຫວັດດີຄ່ະ. ບາຍບາຍ. ຄ່າດອງບໍ່ໄດ້ແພງ ເທົ່າໃດກໍໄດ້ ໄດ້ ໄດ້. ຮັລໂຫຼ ສະຫວັດດີຄັບ ຜົມຊື່ບ່າວເດດ ນະຄອນພະນົມ ຈະຂໍນຳພາທຸກທ່ານໄປທ່ຽວຊົມ ປະເພນີວິຖີຊີວິດ ທ່ຽວເລາະໄປວັນໆ ມີເທີ ມີສັນ ສະບາຍໃຈ ອະໄລທີ່ທຳໃຫ້ທຸກເສົ້າໝອງໃຈ ປ່ອຍວາງມັນໄປເຖີດນາ ຍັງມີອະໄລດີໆອີກມາກມາຍ ທີ່ໜ້າສົນໃຈ ດິນແດນສຸດແສນໄກລ ໄມ່ເຄີຍຫວັ່ນ ຈະໄປໃຫ້ເຖິງ. ຮັລໂຫຼ ສະຫວັດດີຄັບ ຜົມຊື່ບ່າວເດດ ນະຄ